อ่าทีนี้เมียเวไปตั้วจินเนี่ยตียุสกะเปียวเลยก็รอมาหลบูพี่อ๋อเนาะอปูตู้มะหงยาดีปะเนาะมาหลบูส่วนเนาะปุปีมาหลอับปูปะเนาะมาหลอับปูอุปมาสกาอาพิเศษเปียวแม้ส่วนตะคุกุเลิกผู้มาหลอับปูเปียวผู้มาหลอับปูซาตะพิเศษปะเนาะมาหลอัดแต่เนี่ยมาตาต้องน้อมแม้ส่วนปุปีส่วนอะต้องน้อมต้องมาแล้วปูบีรอมาหลอับปูปูเลิกผู้มาหลอบูส่วนมาหลอรากะปุปีปูรากะตอไอ้ด่านน่ะปะตัดบีรอเตยุสกาเปียวนี้เลโอแน่ๆเลยเปียวปะไปบ้างมั้ยหญ้าหวีไปบ้างมั้ยโอ้ตะแช่หน้าท้องจี้อ่ะบ่เนาะปุปีตอจ่อปุปีตอจ่อปูเลิกโพมะโลตอจ่อปูเลิกดาปุปีตอจ่อปูเลิกโพมะโลตอจ่อปุปีဆိုရင်ကြောင်းမြန်ဖြစ်သွားပြီเนาะပြောလို့မရတော့ปุปีมะโลอับบูบ้าโอแลตอจ่อปูเลิกโพปุปีตอจ่อปูเลิกโพมะโลอับบูปุปีตอทิ้งทิ้งก็หน้าท้องดิปุปีตอทิ้งปูหน้าท้องโพมะโลบูปุปีตอซอปูပြီးတော့ပြောဖို့မလိုဘူးပူပီတော့ဝိတ်ပူပြီးမေးဖို့မလိုဘူးပူပီတော့ချာပူပြီးစားဖို့မလိုဘူးပူပီတော့ချွေပူပြီးသွားဖို့မလိုဘူးပော့ပူပီတော့ဟွေဟွေကတည်တည်တက်တည်ခွေကပြန်တည်ปูปีต้อห่วยปูปีตับโพมะโลบูดีเนี่ยเลมาออกกะเมียนปาเลยเนาะกะยูไซมาห่วยกาเปลี่ยนดีห่วยกาตีดีตัดดีอุปมาสกาตะลงเนาะแท้เปียวไปมั้ยญีห่วยมาห่วยมีห่วยมาเนตีตะล่ะตัดตะล่ะตาตีดีตัดดีปอเนาะปูปีต้อห่วยปูตัดเสียมะโลบูต้องหมอปูตีเสียมะโลบูခွေလို့သုံးလိုက်တိတိတက်တီလို့အဓိပ္ပာယ်ဒါပုံသေးမှတ်ထားမယ်နော်ပူပီတော့ခန့်ပူကြည့်ဖို့မလိုဘူးပူပီတော့ရွှေ့ပူပြီးတော့အိပ်ဖို့မလိုဘူးအဲ့ဒီရွှေ့မှာအောက်ကမြင်ပါတယ်အဲ့အောက်ကမြင်ဖြုတ်လိုက်မယ်ဆိုရင်ပူပီတော့ရွှေ့ဆိုတော့ရေပူမလိုဘူးလို့ဖြစ်သွားမယ်ဒါပေမဲ့သုံးလို့မရဘူးရွှေ့ကရေပူပီတော့ရွှေ့ဆိုတော့ยีปูမလိုဘူးလို့အတိတ်ပဲသွားပြန်ရင်လည်းပြန်လို့မရဘူးဆက်လုံးလိုနေလို့တို့မဟုတ်ဆက်လုံးကိုဖြောင်းပြန်လှန်ဖို့လိုတယ်ပူပီတော့水ထက်ပူပီ水တော့အဲတော့水ကို水တော့ပြောင်းလိုက်ရင်တော့ยีปูပြီးမလိုအပ်ဘူးပေါ့နော်ยีအပူမလိုဘူးပူပီ水တော့ยีအပူမလိုဘူးဖြစ်သွားပါတယ်အဲ့လိုဆိုရင်တော့တုံလို့ရတယ်ปุปีต้อชวยဆိုရင်ဒါစကားအဖြစ်ကမတန်းဘူးပေါ့เนาะปุปีชวยต้อအဲ့လိုဆိုရင်တော့အဆင်ပြေပါတယ်ရေပူပြီးတော့မလိုအပ်ဘူးပေါ့เนาะရေအပူမလိုဘူးပေါ့เนาะဒီနေ့မျှဝေပေးခြင်းနာတော့ဒီလောက်ပါပဲအားလုံးကျေးဇူးတင်ပါတယ်မတိတာမေးနိုင်ပါတယ်ဆက်ဆက်တကြစိုက်ချမ်းအား